ກາບທັກທາຍສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ. ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວດາວ. ມື້ນີ້ຊິພາທຸກຄົນໄປຍ່າງໄປເລາະເບິ່ງບັນຍາກາດລອບໆຫໍທີ່ເຮົາພັກຢູ່ເນາະ. ຕອນນີ້ກໍເປັນເວລາປະມານ 2 ໂມງແລ້ວເນາະທຸກຄົນເນາະ, ບ່າຍ 2 ໂມງ. ເຮົາກໍຊິພາທຸກຄົນຍ່າງເລາະເບິ່ງບັນຍາກາດລອບໆຫໍທີ່ເຮົາພັກຢູ່ເນາະ, ເພາະວ່າມື້ນີ້ເປັນມື້ວັນຢຸດຂອງເຮົາເນາະທຸກຄົນ, ເປັນມື້ວັນຈັນທີ 6 ເນາະ. ເຮົາກໍບໍ່ຄ່ອຍໄດ້ອອກໄປໃສເນາະ, ກໍເລີຍຊິພາພໍ່ແມ່ພີ່ນ້ອງທຸກຄົນຍ່າງເລາະເບິ່ງຫໍ ບ່ອນທີ່ເຮົາຢູ່ ບ່ອນທີ່ເຮົາພັກຢູ່ເນາະ ວ່າມີອີ່ຫຍັງແດ່ເນາະ. ໄປເບິ່ງກັນເລີຍທຸກຄົນ. ຕອນນີ້ກໍຊິເປັນຫຼັງຫໍເນາະ, ຫໍເຮົານີ້ກໍຊິມີສອງຊັ້ນເນາະທຸກຄົນ, ເປັນຊັ້ນແລກ ແລ້ວກໍຊັ້ນທີສອງເນາະ. ຊັ້ນທີສອງນີ້ຊິລາຄາຖືກກວ່າຊັ້ນແລກເນາະ, ບໍ່ຮູ້ວ່າເປັນຫຍັງຄືກັນ. ຊັ້ນທີສອງນີ້ລາຄາຢູ່ 2,100 ບາດເນາະ, ສ່ວນຊັ້ນແລກນີ້ 2,200. ນີ້ຊັ້ນແລກກໍຊິເປັນປະມານນີ້ແຫຼະທຸກຄົນ, ຊັ້ນແລກກໍຊິເປັນປະມານນີ້. ນີ້ກໍຊິມີຫ້ອງເນາະ, ຫ້ອງກໍມີທັງຄົນໄທ ແລ້ວກໍຄົນຕ່າງຊາດເນາະ ມາພັກ. ຍ່າງຫຼິ້ນແຖວນີ້ແຫຼະ ແຖວນີ້ແຫຼະ ຍ່າງທາງໃດ? ແຖວນີ້ແຫຼະ. ມີຄົນໄທ ແລະ ຄົນຕ່າງຊາດມາພັກເນາະທຸກຄົນ, ກໍຊິເປັນປະມານນີ້ແຫຼະ. ສ່ວນຂ້າງນອກຫໍກໍຊິມີ ນີ້ ສະໜາມກອບ ບໍ່ແມ່ນ ຂ້າງນອກຫໍກໍຊິມີແຄ້ມຄົນງານກໍ່ສ້າງເກົ່າເນາະ, ແຄ້ມຄົນງານກໍ່ສ້າງເກົ່າ ແລ້ວກໍສະໜາມເຕະຕະກໍ້ ຫຼືວ່າເຕະຕໍ້ບ້ານເຮົານັ້ນເອງເນາະ. ນີ້ເພິ່ນກໍທຳຖະໜົນໃໝ່ທຸກຄົນ, ເພິ່ນທຳຖະໜົນໃໝ່. ຖະໜົນນີ້ທຳແປັບດຽວນະ ແລ້ວ ຖະໜົນບ້ານເຂົາ. ຕອນນີ້ກໍຊິມີເປັນຮ້ານຂາຍຂອງຊຳເນາະ ທີ່ເຮົາຊື້ຕະຫຼອດເນາະ ເວລາເຮົາ ແບບ ເວລາເຮົາໄປ ກ່ອນໄປເຮັດງານ ໄປຊື້ກາຟອກກາເຟມາກິນເນາະ. ສະຫວັດດີຄັບຍາຍ. ຄືເກັບໄວ້ກ່ອນ ມີລງມາ ມີໃຊ່ໄໝ? ເອີ 200 ກໍໄມ່ພໍ ພົກມາໄຫນວະ? ມີຈິງເນຍ ທີ່ເກັບເອົາໄວ້ທຳອະໄລ ໄມ່ມີບ້າງເຫຼີ? ນ້ຳຂຽວ ມີດິນເດຣ. ໂອ້ ມັນຕ້ອງມາແນ່ແຫຼະ. ເໝືອນຝົນຈະຕົກເລີຍນະຄັບເນຍ. ທີ່ໄມ່ໜ້າເອົາ ມັນເອົາ ພรุ่ງນີ້ກໍຈະ ເທົ່າໃດຄັບ? 10 ບາດລູກ 10 ບາດ. ຮ້ອນນະ. ໃຊ່ຄັບ ຮ້ອນ. ເພື່ອນໂຊດາຍ ທຳໄມ? ບັນຍາກາດທຸກຄົນ ບັນຍາກາດລອບໆ ຈະເປັນປະມານນີ້ນະຄັບ ຈະເປັນປະມານນີ້ນະທຸກຄົນ ບັນຍາກາດລອບໆ ຫໍເຮົາ. ບໍ່ຢາກຢູ່ຫ້ອງ ຢູ່ຫ້ອງແບບເຮົາບໍ່ຮູ້ຊິເຮັດຫຍັງ ບໍ່ຮູ້ຊິໄປໃສ ກໍໄດ້ຕ້ອງຍ່າງຫຼິ້ນເນາະ ຍ່າງຫຼິ້ນຈັກໜ້ອຍໜຶ່ງ. ຮູ້ສຶກວ່າແບັດເຕີຣີໃນກ້ອງທີ່ເຮົາໃຊ້ນີ້ ມັນເບິດໄວກວ່າປົກກະຕິເນາະ. ເມື່ອກ່ອນເຮົາເຄີຍໃຊ້ອີກກ້ອນໜຶ່ງທີ່ຢູ່ໃນ ອັນນັ້ນ ຮູ້ສຶກວ່າມັນເບິດຊ້າກວ່ານີ້ເນາະ ອັນນີ້ເບິດໄວຫຼາຍ. ແບັດໜ້າຊິເສື່ອມນະ ກ້ອນໜຶ່ງ. ນີ້ກໍຈະເປັນບັນຍາກາດ ທຸກຄົນເຫັນບໍ່? ຕອນນີ້ບ່າຍ 2 ແດດກໍຮ້ອນ ຮ້ອນ ແດດຮ້ອນຄັກຮ້ອນແນ່ເນາະ. ຕອນນີ້ກະຕາກຜ້າໄວ້ທຸກຄົນ ຕາກຜ້າໄວ້ ເຫັນບໍ່? ຕາກຜ້າໄວ້ ຝົນກະເລີ່ມຊິຕົກແລ້ວ ໄປໃສໄກກະບໍ່ໄດ້ດອກ ເພາະວ່າສາເຫດທີ່ວ່າໄປໃສໄກບໍ່ໄດ້ກະຄືຕ້ອງເບິ່ງຜ້າເນາະ. ດຽວເມຍຊິດ່າ ເມຍໄປຕັດຜົມ ເມຍໄປແບບຜົມຍາວຫຼາຍກະເລີຍແບບໄປຕັດອອກຫັ້ນນະ ຜົມຍາວແລ້ວມັນມັກຫຼວງເນາະ ເມຍກະເລີຍໄປຕັດອອກ. ສ່ວນເຮົາກະເລາະເດາະຫຼິ້ນ. ບັນຍາກາດຕອນເຊົ້າກະຊິ ຕອນທ່ຽງໆກະຊິເປັນປະມານນີ້ແຫຼະທຸກຄົນ. ໄປຊື້ນ້ຳຂຽວຮ້ານຍາຍ. ບັນຍາກາດມື້ຢຸດງານ ບໍ່ຮູ້ຊິໄປໃສ. ດຽວຕອນແລງໆ ກະຊິພາທຸກຄົນຍ່າງເລາະແຖວນີ້ແຫຼະ. ແຕ່ຕອນນີ້ໄປບໍ່ໄດ້ ມັນຮ້ອນຫຼາຍ ແດດຮ້ອນຫຼາຍ ກະເລີຍບໍ່ໄປດີກວ່າເນາະ. ຮ້ອນຫຼາຍບໍ່ໄຫວ ຝົນກະຊິຕົກແຫຼະ. ບໍ່ຮູ້ວ່າຕອນແລງຊິໄດ້ພາທຸກຄົນຍ່າງເລາະຫຼືບໍ່. ບັນຍາກາດເຫັນບໍ່ ຟ້າຄຶ້ມເດ້ທຸກຄົນ ຟ້າຄຶ້ມ ຝົນຊິຕົກ. ຊິກິນຂວດໃຫຍ່ແຕ່ຜູ້ດຽວ. ວ້າຍ ຂອງແທ້ເນາະ. ກິນເບິດບໍ່ມື້ໜຶ່ງ? ບໍ່ພໍ. ເອີ ບໍ່ເບິດ. ພໍກິນເບິດນີ້ຮຽບຮ້ອຍເລີຍພໍ່ໃຫຍ່. ເອົາເງິນໄປຊື້ຫວຍເບິດ ແລ້ວກະກິນມາມ່າກັບໄຂ່ພຸ້ນນາຍ. ໃສ່ນີ້ເດ້ ມື້ຢຸດ. ມື້ແລງນີ້ເອົາອີກແລ້ວນະ? ບໍ່ດອກ ມື້ນີ້ພັກກ່ອນ. ອາທິດນີ້ຊິຫຼິ້ນປະມານເທື່ອໜຶ່ງສອງເທື່ອ ມັນເປັນຫຼາຍແລ້ວ. ໄອ້ປາມໄປໃສ ໄອ້ປາມ? ໜ້າຈະໄປຕະຫຼາດເນາະ. ແມ່ນບໍ່? ເອີ ນັ້ນໄປຊື້ຂອງວ່າ ຕອນຂ້ອຍໄປເອົາຜ້າມາເມື່ອກີ້. ເອົາ ລາວເພິ່ງໄປເມື່ອກີ້ນີ້ບໍ່? ເອີ ເພິ່ງໄປເມື່ອກີ້ເລີຍ. ແມ່ນບໍ່? ເອີ ແລ້ວເຈົ້າກໍຍ່າງລົງນຳຫຼັງຕ່ອຍໆ. ບໍ່ຮູ້ຊິໄປໃສເວີຍ ແຕ່ເຫັນກ້ອງບໍ່ໄດ້ ຍົກໂປ້ຢ່າງດຽວ. ອ່ະ ຍົກໃກ້. ໝູ່ຢູ່ໃສ ມັນແຫຼດ. ຊອຍຈຸ ບໍ່ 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 ບໍ່. ເອົ້າ ຊອຍຈຸ ວ່າໄດ້ຍັງເວົ້ານຳກັນຢູ່. ບໍ່ມີເງິນນະ ເບິດເງິນ. ໄປ ໄປ ໄປ. ຊອຍຈຸ ເຈົ້າຊິໄປ ໃຜໄປຊື້? ສັ່ງໄວ້ແມ່. ບໍ່ ແພງ. ຈ່າຍ. ເຈົ້າຊິຈ່າຍ? ຈ່າຍຄ່າສົ່ງ. ຄ່າເນື້ອແຫຼະກູຈ່າຍ ຄ່າເນື້ອແຫຼະກູຈ່າຍວະ ຈ່າຍຄ່າສົ່ງ. ໂອ້ ກູລະນາຍ. ໄດ້ຈ່າຍຄ່າສົ່ງຢູ່ເທົ່າໃດ?